समस्त को ख्रीष्ट प्रेम मोर आंतरिक नमस्कार। प्रिय बंधुगण, आज भिडियो रे मु आपण मानकु एमिते एक समुद्र को देखैबी जो समुद्र रे केही मध्य बुड़ंती नाही। आ एही समुद्र एपरि एक समुद्र आ जे भी की प्रवेश करिवो से न बुड़ी की पानी ऊपर भासीबो एमिते। तबे यह मध्य बाइबल रे एक ऐतिहासिक स्थान अटे आपण कहि परिबे। आ याको कहा जाए मृत सागर बोली कहा जाए। आ जदि आमे इतिहास को देखिबा ए मृत सागर उपकूल रु अनेक नलाकार पुस्तक मिली अछि। नलाकार पुस्तक आउ जो पुस्तक गुड़िक परमेश्वर वाक्य लिखित थिला। कालक्रमे लेखक माने से सब बही को संग्रह करी ताको बाइबल आकार रे प्रकाश कले। ये हूँ से लवण समुद्र बा मृत सागर बोले आपण कहि परिबे। कारण अन्यान्य समुद्र ठारू एई समुद्र पानी होसी 10 गुण अधिक लुणिया। टिके चिंता करंतु 10 गुण अधिक लुणिया एई पानी। आउ याको पीवा होची संपूर्ण रूप असंभव अटे। आउ के मते पानी को पान करि पारे नाही, पी पारे नाही। कारण यह होची एपरि एक समुद्र जोठाकर पानी पूरा संपूर्ण रूप रे लवण युक्त अटे बा लुणिया अटे। आउ एठी जने एई भली भावरे पहरी पारिबो। आ जे भी पहरा न शिखिछि से मध्य एठी प्रवेश करिकी एमिति भासी पारिबो। आ एई भली अवस्था रही से बही मत पढ़ी पारिबो, पेपर भी पढ़ी पारिबो, आउ किछि मत करि पारिबो। तबे यह होछि लवण समुद्र। आपण जदि अन्य कोनोसी समुद्र को जिबे आपण सेठी बुड़ी जिबे, किंतु ये एपरि एक समुद्र आ जेंटी केही मध्य बुड़ंती नाही। तबे प्रिय बंधुगण, ये लवण समुद्र विषय बा मृत सागर विषय क्यों लिखा अछि? पवित्र शास्त्र जदि हम अध्ययन करिबा आदि पुस्तक तार 14 पर्वर 3 पद लिखा अछि। आउरी मते गुटे पद आमे देखिबा, किंतु प्रथमे ए पद को आमे आलोचना करिबा। एठी एमती लिखा जाए, ए समस्त सिदम पतारे अर्थात लवण समुद्र निकट रे एकत्र होइथिले। केउ माने एकत्र होइथिले ता आपण पाई परिबे 1 पद 2 पदरे। मो 1 पदर पढ़ी देले आउरी भलो हबो, आपण भला बुझी परिबे केउ माने एकत्र होइथिले ए लवण समुद्र निकट रे, जाकि पवित्र वाक्य बाइबल लिखा अछि। अनंतर सीनियर रो अम्राफुल राजा और उल्लासर रो अरियक राजा और एलम रो कदलयम राजा और गोइब रो तिदियल राजांकर अधिकार समय रे 2 पद। एमाने सदमर राजा बीरा और हमर राजा बिरसा और अदमार राजा सिनब और सबईम राजा शिवेबर और बिलार अर्थात सोयर राजा सहित युद्ध कले। 3 पद लिखा अछि। ए समस्ते माने ए जो राजा मान नाम कहले एमाने सिदिम पदारे अर्थात लवण समुद्र आउ गोटे नाम अछि सिदिम पदा। आउ सेठी समान एकत्र होइथिले युद्ध करिया निमंते। यह बाइबल लिखा अछि। आ जेपरि म आपन कहले जे एमती गोटे स्थान एठारे नलाकार पुस्तक मिलिथिला। नलाकार पुस्तक पर कौन हला, ए नलाकार पुस्तक रु बही लिखा गला बा बाइबल लिखित थिला। तबे आउ एक पद आमे देखि परिबा जोटा कि द्वितीय विवरण तार
ତିନି ପର୍ବର 17 ପଦ ଲେଖା ଅଛି। ଏଠି ଏମିତି ଲେଖା ଅଛି, ଆଉ କିନେରତ ଠାରୁ ପାଦଭୂମିସ୍ଥ ସମୁଦ୍ର ଅର୍ଥାତ୍ ପିସ୍ଗାର ଅଧସ୍ଥିତ ଲବଣ ସମୁଦ୍ର, ଏଠି ମଧ୍ୟ ଲବଣ ସମୁଦ୍ରର ନାଁ ଲେଖା ଅଛି। ଅଧସ୍ଥିତ ଲବଣ ସମୁଦ୍ର ପର୍ଯ୍ୟନ୍ତ ପୂର୍ବ ଦିଗବର୍ତ୍ତୀ ପଦାଭୂମି ଓ ଜର୍ଦାନ ଓ ତହିଁର ଅଞ୍ଚଳ ରୁବେନ ବଂଶକୁ ଓ ଗାଦ ବଂଶକୁ ଦେଲେ। ଏଠାରେ ମଧ୍ୟ ଲବଣ ସମୁଦ୍ର ବିଷୟରେ ଲେଖା ଅଛି। ତେବେ ଖ୍ରୀଷ୍ଟରେ ପ୍ରିୟ ଭାଇ ଏବଂ ଭଉଣୀମାନେ, ବାଇବେଲ ପ୍ରମାଣ କରୁଛି ଯେ ଲବଣ ସମୁଦ୍ର ନାମରେ ଏକ ସମୁଦ୍ର ଏବେ ବି ରହିଅଛି। କିନ୍ତୁ ଦୁଃଖର ବିଷୟ ବନ୍ଧୁଗଣ, ଆଜି ଏହି ସମୁଦ୍ର ଧୀରେ ଧୀରେ ଶୁଖି ଶୁଖି ଯାଉଛି। ଆଉ ଆଶା କରାଯାଉଛି 2050 ସୁଦ୍ଧା ଏ ଲବଣ ସମୁଦ୍ର ଆଉ ଟୋଟାଲ ନଥିବ, ସମ୍ପୂର୍ଣ୍ଣ ରୂପେ ଶୁଖି ଯାଇଥିବ। ଏହା ବୈଜ୍ଞାନିକମାନେ ସେମାନେ ହିସାବ କରିଛନ୍ତି, ଗଣନା କରିଛନ୍ତି। ସେ ଯାହା ବି ହେଉ ବନ୍ଧୁଗଣ, ପବିତ୍ର ବାକ୍ୟ ବାଇବେଲ ମଧ୍ୟ ଲବଣ ସମୁଦ୍ର ବିଷୟରେ ବର୍ଣ୍ଣନା କରେ, ସବୁଠୁ ବଡ଼ ବିଷୟ। ଆଉ ଇଏ ହେଉଛି ଏକ ଐତିହାସିକ ଜାଗା ବନ୍ଧୁଗଣ। କାହିଁକି ଐତିହାସିକ ଜାଗା? କାରଣ ଏହି ସ୍ଥାନରେ ବାଇବେଲ ମିଳିଥିଲା। ବାଇବେଲରେ ଯେଉଁ ମୂଳ ବାଇବେଲ, ଯେଉଁଟାକି ହାତରେ ଲେଖା ହେଇଥିଲା, ଚର୍ମ ପୁସ୍ତକରେ, ନଳାକାର ପୁସ୍ତକରେ ଯେଉଁ ଲେଖା ହେଇଥିଲା ବାଇବେଲ, ସେ ବାଇବେଲ ଏଠାରେ ମିଳିଥିଲା। ଏହା ସବୁଠାରୁ ବଡ଼ ବିଷୟ ଅଟେ। ତେବେ ପ୍ରିୟ ବନ୍ଧୁଗଣ, ଇଏ ହେଉଛି ସେଇ ଜାଗା। ଟିକେ ଦେଖନ୍ତୁ, ଏସବୁ ହେଉଛି ଲୁଣ, କାରଣ ଏଠାକାର ଲୁଣ ଅଂଶ ଅଧିକ ଅଛି। ଆପଣ ଯେକୌଣସି ସ୍ଥାନକୁ ସ୍ପର୍ଶ କରିବେ, ସେଇଠି ଆପଣ ଲୁଣ ପାଇବେ ବା ଲବଣ ଆପଣ ପାଇବେ, କାରଣ ଇଏ ହେଉଛି ଲବଣ ସମୁଦ୍ର ରୂପେ ଜଣାଶୁଣା। ତେବେ ଖ୍ରୀଷ୍ଟରେ ପ୍ରିୟ ଭାଇ ଏବଂ ଭଉଣୀମାନେ, ଆଉ ଆପଣ ଦେଖନ୍ତୁ ଲୋକମାନେ କିପରି ଶୋଇକି ସେମାନେ ପେପର ମଧ୍ୟ ପଢ଼ୁଛନ୍ତି ଏହି ସମୁଦ୍ରରେ। କାରଣ ଯେପରି ମୁଁ ଆପଣଙ୍କୁ କହିଲି ଯେ ସମୁଦ୍ରରେ କେହି ବୁଡ଼ିବେ ନାହିଁ। ପ୍ରକୃତରେ ପରିବେଶଙ୍କ ସୃଷ୍ଟି କେଡ଼େ ବିଚିତ୍ର ନୁହେଁ ବନ୍ଧୁଗଣ? ପରିବେଶ ସୃଷ୍ଟି କେଡ଼େ ବିଚିତ୍ର ଅଟେ, ଆଉ ପରିବେଶର ମହାନ ଅଟନ୍ତି। ସେ ତାଙ୍କର ସୃଷ୍ଟିକୁ ଏମିତି ନିର୍ମାଣ କରିଛନ୍ତି ଯଦ୍ୱାରା ଅନେକ ଆଶ୍ଚର୍ଯ୍ୟ ବିଷୟ ଦେଖିବାକୁ ମିଳେ। ଦେଖନ୍ତୁ, ସମସ୍ତଙ୍କୁ ଦେଖନ୍ତୁ, ଏଠି ଲୋକମାନେ କିପରି ଭାସୁଛନ୍ତି, ଆଉ ସେମାନେ ଭିତରେ ବସିଛନ୍ତି ଏବଂ ଭାସୁଛନ୍ତି। ସମସ୍ତେ, କେହି ମଧ୍ୟ ଗୋଟେ ମଧ୍ୟ ବୁଡ଼ି ଯାଉନାହାନ୍ତି, କାରଣ ଏହି ସମୁଦ୍ର ହିଁ ଏହିପରି ଅଟେ। ଏହାକୁ ମୃତ ସାଗର, ଇଂରାଜୀରେ ଏହାକୁ ଡେଡ୍ ସି ବୋଲି କୁହାଯାଏ। ହଁ ପ୍ରିୟ ବନ୍ଧୁଗଣ, ତେବେ ଏହି ଭିଡ଼ିଓ କିପରି ଲାଗିଲା କମେଣ୍ଟ କରିବେ, ଆଉ ଭିଡ଼ିଓକୁ ଅନ୍ୟମାନଙ୍କୁ ମଧ୍ୟ ସେୟାର କରନ୍ତୁ, ଯେପରି ଅନ୍ୟମାନେ ମଧ୍ୟ ଏହିପରି ଐତିହାସିକ ଜାଗାଗୁଡ଼ିକ ଦେଖିବା ନିମନ୍ତେ ସୁଯୋଗ ପାଇବେ। ସେଥି ନିମନ୍ତେ ଏହି ଭିଡ଼ିଓକୁ ଅନ୍ୟମାନଙ୍କ ସହିତ ସେୟାର ମଧ୍ୟ କରନ୍ତୁ। ଆଉ ଶେଷରେ ଗୋଟେ ବିଷୟ କହିବି, ଇଏ ହେଉଛି ସେଇ ଜାଗା ଯେଉଁ ଜାଗାରୁ ନଳାକାର ପୁସ୍ତକ ମିଳିଥିଲା। ଇଏ ହେଉଛି ସେଇ ଡେଡ୍ ସି ବା ମୃତ ସାଗର ଆପଣ କହିପାରିବେ। ସମସ୍ତଙ୍କୁ ଖ୍ରୀଷ୍ଟ ପ୍ରେମରେ ଆନ୍ତରିକ ନମସ୍କାର। ପୁଣି ଦେଖା ହେବ ଆପଣଙ୍କ ସହିତ ଆଉ ଗୋଟେ ଭିଡ଼ିଓରେ। ନମସ୍କାର।